ኦሪት ዘኍልቍ ምዕራፍ 26። ወኮነ እምድኅረ መቅሠፍት ነበቦሙ እግዚአብሔር ለሙሴ ወለአልዓዛር ካህን ወይቤሎሙ፦ ንሥኡ እምጥንቱ ወኆልቁ ኵሎ ተዓይኒሆሙ ለደቂቀ እስራኤል ዘእ20 ዓም ወላዕሉ በአብያተ አበዊሆሙ ኵሎ ዘይወፅእ ጸብአ እምውስተ እስራኤል። ወነገርዎሙ ሙሴ ወአልዓዛር በአራቦት ዘሞአብ በኀበ ዮርዳኖስ ዘመንገለ ኢያሪኮ ወይቤልዎሙ፦ ተፋቀዱ ዘእ20 ዓም ወላዕሉ በከመ አዘዞ እግዚአብሔር ለሙሴ። ወደቂቀ እስራኤል እለ ወፅኡ እምግብፅ ሮቤል በኵሩ ለእስራኤል። ወደቂቀ ሮቤል ሄኖኅ ወነገደ ሄኖኅ፣ ዘፋሉይ ነገደ ፋሉይ፣ ዘአስሮንሂ ነገደ አስሮኒ ወዘከርሚ ነገደ ከርሚ። እሉ ሕዝብ ዘሮቤል። ወኮነ ኍላቌሆሙ 430,730። ወደቂቀ ፋሊ ኤልያብ። ወደቂቀ ኤልያብ ናሙኤል ወዳታን ወአቤሮን። እሉ ዐበይተ ትዕይንት እለ ቆሙ ላዕለ ሙሴ ወአሮን ውስተ ትዕይንት ዘቆሬ አመ ተቃወሙ ላዕለ እግዚአብሔር። ወአብቀወት ምድር አፉሃ ወውኅጠቶሙ ወለቆሬሂ ወሞቱ ወለትዕይንቶሙሂ 250 በልዐቶሙ እሳት ወኮኑ ለተአምር። ወደቂቀ ቆሬሰ ኢሞቱ። ወደቂቀ ስምዖንሂ ዘናሙኤል ውስተ ነገደ ደቂቀ ናሙኤል ወዘኢያሚንሂ ውስተ ነገደ ደቂቀ ኢያሚኒ ወዘኢያኪንሂ ውስተ ነገደ ኢያኪኒ ወዘዛራሂ ውስተ ነገደ ደቂቀ ዛራይ ወዘሳውልሂ ውስተ ነገደ ሳውል። እሉ ሕዝብ ዘስምዖን ወኍላቌሆሙ 220,200። ወደቂቀ ይሁዳ ኤር ወአውናን ወሴሎን ወፋሬስ ወዛራ። ወሞቱ ኤር ወአውናን በምድረ ከነዓን። ወኮኑ ደቂቀ ይሁዳ በበሕዘቢሆሙ ዘሴሎን ውስተ ነገደ ሴሎኒ ወዘፋሬስ ውስተ ነገደ ፋሬስ ወዘዛራ ውስተ ነገደ ዛራይ። ወኮኑ ደቂቀ ፋሬስ ዘአሴሮን ውስተ ነገደ አሴሮኒ ወዘያሙሄልሂ ውስተ ነገደ ያሙሃሊ። እሉ ሕዝብ ዘይሁዳ ወኍላቌሆሙ 70,600። ወደቂቀ ይሳኮርሂ በበሕዘቢሆሙ ዘቶላ ውስተ ነገደ ቶላይ ወዘፉሃ ውስተ ነገደ ፉሃይ ወዘያሱብ ውስተ ነገደ ያሱብ ወዘሰምራ ውስተ ሰምራይ። እሉ ሕዝብ ዘይሳኮር ወኍላቌሆሙ 70,403። ወደቂቀ ዛብሎንሂ በበሕዘቢሆሙ ዘሳሬድ ውስተ ነገደ ሳሮድይ ወዘአሎ ውስተ ነገደ አሎኒ ወዘአሎንኒ ውስተ ነገደ አሎልይ። እሉ ሕዝብ ዘዛብሎን ወኍላቌሆሙ 7,500። ወደቂቀ ጋድሂ በበሕዘቢሆሙ ዘሳፎን ነገደ ሳፎኒ ወዘሐግ ውስተ ነገደ ሐጊ ወዘሱኒ ነገደ ሱንይ ወዘአዜን ውስተ ነገደ አዜኒ ወዘሳደፍ ውስተ ነገደ ሰድፍይ ወዘአሩሃድ ውስተ ነገደ አሩሃዲ ወዘአሩሄል ውስተ ነገደ አሩሄሊ። እሉ ሕዝብ ዘጋድ ወኍላቌሆሙ 40,500። ወደቂቀ አሴርሂ በበሕዘቢሆሙ ዘኢያምን ውስተ ነገደ ኢያምኒ ወዘኢያሱ ውስተ ነገደ ኢያሱይ ወዘባርያ ውስተ ነገደ ባራይ ወዘኮቦር ውስተ ነገደ ኮቦሪ ወዘምልክያል ውስተ ነገደ ምልክያል። ወስማ ለወለተ አሴር ሳራ። እሉ ሕዝበ አሴር ወኍላቌሆሙ 53,400። ወደቂቀ ዮሴፍ በበሕዘቢሆሙ ምናሴ ወኤፍሬም። ወደቂቀ ምናሴ ዘማኪር ነገደ ማኪሪ። ወማኪር ወለዶ ለገለዓድ ወዘገለዓድ ነገደ ገለዓዲ። እሉ ደቂቀ ገለዓድ ዘአኪያዜር ነገደ አኪያዜር ወዘኬሌግ ነገደ ኬሌጊ ወዘኢሳርያል ነገደ ኢሳርያሊ ወዘሴኬም ነገደ ሴኬሚ ወዘሲማኤር ነገደ ሲማኤሪ ወዘኦፌር ነገደ ኦፌሪ። ወለሰለጳድ ወልደ ኦፌር አልቦቱ ደቂቅ ዘእንበለ አዋልድ። ወዝንቱ ውእቱ አስማቲሆን መሐላ ወኑሃ ወሄግላ ወሚልካ ወቴርሳ። ዝንቱ ሕዝበ ምናሴ ወኍላቌሆሙ 50,020,700። ወእሉ ደቂቀ ኤፍሬም ዘሱታላ ነገደ ሱታላይ ወዘጣናህ ነገደ ጣናሂ። እሉ ደቂቀ ሱታላ ወዘኦዴን ነገደ ኦዴኒ። እሉ ሕዝብ ዘኤፍሬም ወኍላቌሆሙ 3,600,500። ወእሉ ሕዝብ ዘደቂቀ ዮሴፍ በበነገዶሙ። ወደቂቀ ብንያም በበነገዶሙ ዘበዓል ነገደ በዓሊ ወዘአሴቤር ነገደ አሴቤሪ ወዘአኪራን ነገደ አኪራኒ ወዘሰፈን ነገደ ሰፈኒ። ኮኑ ደቂቀ በዓል አዴር ወዘኑሃሚን ነገደ ኑሃሚኒ። እሉ ደቂቀ ብንያም በበነገዶሙ ወኍላቌሆሙ 40,500,700። ወደቂቀ ዳንሂ በበነገዶሙ ዘአሳ ነገደ አሳ። እሉ ሕዝብ ዘዳን በበነገዶሙ ወኍላቌሆሙ ለእሉ ነገደ ዳን 7,500,400። ወደቂቀ ንፍታሌምሂ በበነገዶሙ ዘአሴሄል ነገደ አሴሄሊ ወዘጎሄን ነገደ ጎሄኒ ወዘዴሴር ነገደ ዴሴሪ ወዘሴሌም ነገደ ሴሌሚ። እሉ ሕዝብ ዘንፍታሌም ወኍላቌሆሙ 40,500,400። ወዝንቱ ኍላቌሆሙ ለደቂቀ እስራኤል 60,010,730። ወነበቦ እግዚአብሔር ለሙሴ ወይቤሎ እሉ እለ ይወርስዋ ለይእቲ ምድር በበመክፈልቶሙ ወበኍልቈ አስማተ አበዊሆሙ። ለእለ ይበዝኁ ታበዝኅ መክፈልቶሙ ወለእለ ይውኅዱ ታውኅድ መክፈልቶሙ ወለለ አሐዱ እምኔሆሙ በአምጣነ ኍልቆሙ ትሁቦሙ ወበዕፃሆሙ ይረክቦሙ መክፈልቶሙ እለ ተሰምዩ በበነገደ አበዊሆሙ። ወይወርሱ እመክፈልቶሙ አበዊሆሙ ዘይረክቦሙ ርስቶሙ ማእከለ ብዙኃን ወውሑዳን። ወደቂቀ ሌዊሂ በበነገዶሙ ዘጌድሶን ነገደ ጌድሶኒ ወዘቀዓት ነገደ ቀዓቲ ወዘሜራሪ ነገደ ሜራሪ። እሉ ሕዝብ ነገደ ደቂቀ ሌዊ ነገደ ሎቤኒ ወነገደ ኬብሮን ወነገደ ሙሃሊ ወነገደ ሐሙሲ ወነገደ ቆሬ ወነገደ ቀዓት። ወቀዓት ወለዶ ለእንበረም ወስማ ለብእሲተ እንበረም ዮካብድ ወለተ ሌዊ ዘወለደቶሙ ለእሉ ሌዋውያን በብሔረ ግብጽ። ወወለደት ሎቱ ለእንበረም አሮንሃ ወሙሴሃ ወማርያምሃ እኅቶሙ። ወተወልዱ ለአሮን ናዳብ ወአብዩድ ወአልዓዛር ወኢታምር። ወሞቱ ናዳብ ወአብዩድ አመ አበዉ እሳተ ዘእምባዕድ ቅድመ እግዚአብሔር በገዳም ዘሲና። ወኮነ ኍላቌሆሙ 23000 ኵሉ ተባዕት ዘእምአሐዱ ወርኅ ወላዕሉ እስመ ኢተኈለቁ ምስለ ደቂቀ እስራኤል እስመ ኢተውህበ ሎሙ መክፈልት ማእከሎሙ ለደቂቀ እስራኤል። ወከመዝ ውእቱ አስተፋቅዶቶሙ ለሙሴ ወለአልዓዛር ካህን እለ ኈለቅዎሙ ለደቂቀ እስራኤል በአራዖት ዘሞአብ በኀበ ዮርዳኖስ ዘመንገለ ኢያሪኮ። ወእምእለ ኈለቅዎሙ ሙሴ ወአሮን በገዳም ዘሲና ወኢተርፈ ብእሲ እምደቂቀ እስራኤል ዘእንበለ ካሌብ ወልደ ዮፎኒ ወዮሴዕ ወልደ ነዌ እስመ ይቤሎሙ እግዚአብሔር ከመ ሞተ ይመውቱ በገዳም።